ମୁଁ ମୋ ଝିଅକୁ ବିନା ଫୋନ୍ ଦେଖାଇ ଖୁଆଏ କ'ଣ ଆପଣମାନେ ଜାଣିବାକୁ ଚାହୁଁଛନ୍ତି? ନମସ୍କାର ସାଙ୍ଗମାନେ, ମୋର ଆଉ ଏକ ଭିଡ଼ିଓକୁ ଆପଣମାନଙ୍କୁ ସ୍ୱାଗତ। ଭଲ ଆଶା ଭଲ କରୁଛି ଭିଡ଼ିଓଟି ଆପଣମାନଙ୍କୁ ଭଲ ଲାଗିବ, ତ ଭିଡ଼ିଓଟି ସମ୍ପୂର୍ଣ୍ଣ ଦେଖନ୍ତୁ। యమ్మీ ఎప్పుడు కూల ମାମା ମାମା ଟାଇଗର ଖାଇବ ଟାଇଗର ଖାଇବ ହଉ ଟାଇଗର କୋବି ଖାଇବ ଯାଉନି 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 ବସ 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 ମାମା ଏଠିକି ଆସ ଏଇ କୋବି ନିଅ କୋବି ଚନ୍ଦାଇଲେ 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 ଏଇ ପିମ୍ପୁଡି ଟା ଯାଉଛି ତ ତାକୁ ଆଣିକି ସେ ଖେଳିକି ଖାଇବ ଏଇ ଚନ୍ଦା ଯା टाइगर को दबा ए टाइगर नियो नियो हां बीबी नियो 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 हां ये बीबी नियो ए नियो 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 टाइगर नियो ए कानो नियो नियो आखी नियो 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 कानो हां कानो नियो नियो ए कानो हां ए कानो नियो नियो आ कोन नबो आखी नियो नियो आखी नेले बा आगर आ आगर छईला मामा गुड गर्ल ए कोबी खाइबो ना कोबी ए सरी गला चलो